བསྟན་པ་མ་ནེ་ལྟོགས་སེ་འགྲོ་ཡང་ཟུག་མ་ནེ་ཧ་ལ། ལྟོགས་སེ་འགྲོ་ཏེ་ཀ་ཅ་ཐུང་ས་མ་ཐུང་སྐོ་ཀ་རེ། མ་ནེ་ད་ཝ། བསྟན་པ། ཝ། གཉིད་བཏང་ཟུག་ཏོ་ཝ་ཤི་ལུ། ཝ་བསྟན་པ། ཨ་ལེ། ནམ་བུ་ཉ་ལ་བཏང་སེ་གཉིད་བཏང་ཟུག་ཡང་འཛོམས་ད་མ་ནེ། ཨ་ལེ། ཅི་ཅོས་ན་འུ་བསྟན་པ་ནམ་བུ་ཅག་མ་ཅག་ཅི་ཅོས་འདུག་སྤིན། འོ་ཅི་ཅོས་སེ་བསྟན་པ་མ་ནེ་ཚུལ་བསྟན་ཅེས། ཨ་ལོ་ཉི་ཟེར་ག། ད་རུང་མ་སྐྱོད་ད་ནེ། ཅི་མ་སྐྱོད་ད་ནེ་མ་ནེ། ཨ་ནི་ལོག་སྟེ་སླེབས་ཏེན། ཧ་ལེ། ལོག་སྟེ་ཡོང་སྟེན། ཉི་མ་སྐྱོད་ད་ལེ་ནེ། ཉི་ཟེར་ག་ད་རུང་མ་སྐྱོད་ད་ཉི་མ་ནར་ཅིག་སླེབས་ཚར་ཏོག། ད་མ་ནེ་ཅི་ཅོས་ནོག་ཏོ་སང་ཡང་འཛོམས་ད་མ་ནེ་ནམ་བུ་ཉ་ལ་བཏང་སེ་གཉིད་བཏང་ཟིག་སེ་མ་ནེ་ཅག་ཅེ་ནེ་ཁོས་ནམ་བུ་མ་ཅག་ཏོག། ཅི་ཅོས་འདུག་སྤིན། ཝ་དཀོན་མཆོག་ཚར་རྒྱལ། ད་རུང་ནི་ཡང་འཛོམས་ན་ཡིན་ནི་སྐྱེས་ཁུ་ཏེ་ཁོ་ཏོ་སང་ད། མ་བཏང་མ་བཏང་ཁྱོང་མ་ལོག་སྟེ་ཁྱོང་འདུག་ཅིག། ཏེ་ནེ་པེ་ནེ་ས་ལ་ང་ལོག་སྟེ་ཆེན་པ་ཁམས་པ་ལེ། ཅི་པེ་ནེ་ཏན་པེ་ནེ་ཅི་ཙམ་ཏོ་སང་ཏེ་ནམ་བུ་མ་ནེ་མ་ཅག་བོར་ཏེ་པེ་ནེ་མེད་ཀྱག་སོང་ད། ཅ་མར་ངེ་ཅེ་ཞིག་ས་ལང་ཞིག་ཡོད། རུམ་གང་པོ་གྲངས་ཤིག་རག། མདའ་ཟོ་ཚང་མ་ནི་ཕུ་ཁྱོག་སྟེ། ཕུར་གོན་ཤ་ཁོ་རང་ལངས་ཤུགས། ག་ལེ། ག་གོ་པོ་ལེ། ཝེ། ཅི་ཅོ་དི་ཀ་ནི། ང་བསོད་སྙོམས་ཡ་རྒྱལ་པིན་པ་ག་ལེ་ཇུ། ཕེ་ཏ་ར་འོ་མ་རིག། ཕྱག་གི་དྲི་མ་རིག་ས་ལང་ག་ཇི། ཕྱག་གི་དྲི་མ་ཨིན་ན་འཁོར་པ་ཏི་ཡ་ནེ་སྐང་སྟེ་རག། ཨི་གྲོད་པ་ཙ་པིག་ཐིག་ནེ་རག་པ་ག་ལེ། ཐོ་དེ་ག་དུག་པི་ཁོང་དག་ས། ཨོ་ལེ། ཡི་ཝང་ཧྲོག་ག་ག་ལེ། མ་ཧྲོག། ཡི་ཝང་ག་ལེ། ཇུ་ག་ཇུ་ལུ་མ་བཏང་ན་ཇི་ག་ལེ། མ་བཏང་ལུ་ང་གོ་ས་ན་ལུ། ཡ་ཡ། ཨོ་ཇུ་ག་ལེ། ག་བ་སོང་ངེ་མི་ཡ། ང་ཨིན་ནི་ཡོད་པ་ག་ལེ། ག་ལེ། ཅི་ཅོ་དི་ཀ་ནི། ཇུ་ག་ཨོ་ཇུ་ལེ། ད་རེ་ཀོ་རེ་ཡོད་ད། ཀོ་རེ་ཡོད་པ་ག་ལེ་ཁོ་རེ། ཕིང་མགྱོགས་ས། ཨོ་ཟུག་པ་ག་ལེ། ཚག་ཕིང་ཡང་ཅི་ཅོ། ཀ། ཨོ་ཇུ་ག་ལེ། བག་ཤིས། ཝ་ཅི་ང་། མི་ཐིལ་བུད་ཀོ་རེ་ཐིལ་བུད། དཀོན་མཆོག་ག་པ་ཏང་མ་སོང་གང་བོ་ཤ་ཕང་སང་སེ་ཐིལ་བོ་ལེ། ད་ལྟ་ཚུར་བཏང་སྐ་ཇི། ཅ་བོ་ཚང་མ་ཀོ་ལ་བཏང་སེ་མི། ཀ་ག་ཉེ་རང་དང་པོ་རང་ཟ་ང་ཡི་ཁ་པོ་རི་ཞབས་རེ་ནང་ནེ། ཝ་ཅི་ཅང་སེ་མ། མ་ནེ་པ་ཏེག་མ་སོང་ག་ལེ་ཐིལ་བོ་ག་རི་བུད། ལུ་ཏང་ཏང་ནེ་དུག་ཡ་ཁལ་པག་པའི་ཀ་ནེ་སམ་ད་ལང་མི་རུག། ས་ལ་སྐྱེས་པའི་ཡུལ་མི་ཚང་མ་རྒྱལ་མོ་ཞབས་རེ་ལུ་མ་བཏང་། ཅི་ཅི་ལུ་བཏང་ལོ། ཏོ་སང་ད། ཁལ་པག་པའི་ཀ་ནེ་སམ་ད་ལང་མི་རུག། ཏོ་ང་ཡ་སམ་ད་ཐོང་ང་ཏོ་སང་ཡི་རུག། ཐོང་ང་ཙུག་ལྡེ་མོ་དུག། དུག་ད་ཀ་ར་སམ་ད་ང་ཅང་མ་ཁྲེལ་ན་འགྲིག། ཉག་ར་རྐྱང་ཀྲོམ་ཞིག་པོ་ཞིག་ག་ལོང་ད་ར་ཆད་པའི་ཉི་མ་དང་ག་འཇིག་ཙོགས་ཤིག་ནི་འདུག། ཅི་ཟེར་སོ། ཅི་ཟེར། ལྡེ་མོ་འདུག་ཡོད་པ་ག་ལེ། ཁྱོད་རང་འདུག་གི་ཀ་ཀ་ནི་ཀ་རུ་ཧྲང་ཁོ་རེད། ཆབ་ཞིམ་ཁོས་ཀ་ཟུག་འདུག། དན་ད་ཚང་མ་ནི་སི་པེ་ན་སོང་སྟེ་སྐར་མ་གཉིས་གཉིས་བཏགས་ཏེ་བ་ཟ་ནི་བུ་མོ་ལྡེ་མོ་ལྡེ་མོ་ཁྲིད་དེ་འགྲུལ་ལ་ལ་ན་མ་ཅོས་ཏེ། ཅི་ཅོ་ད་ཅི་ཅོ་ད། ཨོ་ཅི་ཅོ་ད། ཅི་ཅོ་ད་ཨིན་ནི་བ། Hello, my sense. What's going, my sense? How many you? ཁམས་བཟང་ཨིན་ན། ཉེ་ཁ་ག་ལེབས་ས། ཡ་ཇུ་ཁམས་བཟང་ཉེ་རང་ཁམས་བཟང་ནེ། ང་ཁྲིག་ཨིན། ཡང་ཡ་ཡོ་ཀ་ག་རང་ཤི་ཡ། ཧོ། མདང་སལ་པོ་པདྨའི་མེ་ཏོག་སང་ངའི་སེམས་སི་ཉི་མའི་ཞལ་གདོང་རེ། མདང་སལ་པོ་པདྨའི་དྲི་ཞིམ་སང་ངའི་སེམས་སི་ཉི་མའི་དྲི་མ་ཞིམ། འོ་ཅི་ཟོས་སོང་ད་མེན་ཏོག་པོ་ཟོས་ཏེ། ཉེ་རང་མེན་ཏོག་གི་སི་པ་བཏང་ད། ང་ཞ་སི་པ་ཟེར་མཁན་པོ། རི་སྟོད་མཐོན་པོ་ཀུན་ལ། མི་མེད་ས་ལུང་པ་སྟོང་པ་ཀུན་ལ་ཤན་ཤང་ཀུ་དང་བྱ་རྒོད་ཀུན་ཙོགས་ལ། མདའ་ལོ་འཕངས་ཏེ་ཆུ་ཏེ་བུད་ད་ནང་། ང་ཞ་ཁྱི་ལྕགས་ཐག་ནི་བུད་མཁན་ཙོགས་ལ་ཐད་དེ་ཤེས་རག། བོང་བུ་ལོ་ར་བཀག་སྟེ་བུད་བཏང་མཁན་ཙོགས་ཚོར་ར་རག། ང་མེན་ཏོག་ས་ནི་ཉེ་རང་ལ་ཅི་རག། ཝ། ཅི་ནོག། ཉེ་རང་ན་ནི་སང་། མི་ལྡབ་རོམ་པོ་སོང་སྟེ་རག། ཨི་བོ་དྲོ་ཚིལ་ཅིག་ནམ་སྟེ་ན་ཅི་ནམ་སྟེ་ན། མ་ས་ང་དྲང་པོ་ཤད་དོ་ཟེར། ཅི་རིག་ཟེར་ཀ། མ་ནི་ནམ་སྟོག་ནི་སེམས་སི་དགྲ་ལངས་སི་ནོག། ཅི་རིག་ཟེར། ཡེ་འབྲོག་པ། དེ་ན་ནང་ད་ང་ཞ་སི་པ་ཟེར་མཁན་པོ། རང་ངི་སྐྱེ་ཡུལ་ཨ་མའི་ས་མཚམས་སྲུང་ཅེས་སི་ན། རང་ངི་ཕ་མ་དང་མནའ་མ་སྲུང་ལོང་མེད་ཀྱག་པ། ལྟོས་ཨ་ཟེར་རིག་པ། དེ་ན་ཕེ་དང་ཉ་ཅབ་ཆུ་ཏི་གང་དུ་ཆ་ཟ་ན་ངས་དེ་ན་ལུ་ད་མི་རུ། कर चले हम फिदा जाने तन साथियों, अब तुम्हारे हवाले मेरे साथिया। ལྟོས་ཨ་ཏང་པ་ངས། ཨི་ཆུ་ཏི་པེ་ང་སེའོ་ས་པ་ཙམ་ཞིག་ཟུན་དང་འོ་ཟེར་ན་རྒྱུས་ཡོད་ད། ངས་ཟེར་པ་ཡ། ཡ། सब 4-5 दिन के अंदर मेरे शादी का दो टुकड़ा होने वाला है ཟེར་པ། इसीलिए मेरे को छुट्टी चाहिए ཟེར་པ། ཅི་ཟེར་དང་སྟེ་ཤ་དི་ཀ་དོ་ཊུ་ཀུ་ར་ཧོ་ནེ་ཝ་ལ་ཧེ་ཟེར་ན། ན་མ་བག་ཆ་ཅེས་ཟེར་ཅེས་མ་ན་ང་ཏི་ཁག་གཉིས་ཆ་ཅེས། ཟེར་ར་མ་ནོག་བོང་བུ། ཡ། ཤ་དི་ཟེར་ར་མ་ནོག་ན་མ་ནི་ཝའིཕ་ཟེར་ར་ནོག། དོ་ཊུ་ཀུ་ར་ཅི་ཟེར་ཏེན། ཌི་ལི་ཝ་རི་ནིང་ཟེར་ཅེན། འོ་ཏུ་ཟེར་པ་ཏེ་ནེ་སུའེ་ཅི་ལོ་ཡ། ཡ། ठीक है साहब, आप छुट्टी जाओ, जब आपकी शादी का बच्चा होकर अंदर का 7 दिन मनाएगा तो मैं भी लाल खाना लेके आएगा। लो। ཅི་ཟེར་དང་སྟེ་ཨན་དར་ཀ་སཱཏ་དིན་ཟེར་ན། ཅི་ཟེར་ཟེར་ན་ཟེར་ཅེས་མ་ན། བག་སོང་སྟེ་སྟིང་ནེ་ནང་རྡུན་ནང་རྡུན་ལ་ཨན་དར་ཀ་སཱཏ་དིན་ཟེར་མ་ན། ལལ་ཁ་ན་ཟེར་ན་མར་ཟན་ཁུ་ཏུ་ཡོང་ལོ་སི་ཝང་། ཝ། ཏེ་ནེ་ལོ་साहब आपका शादी का फोटो दिखाओ ལོ། ཡ། ཏེ་ནེ་ང་ཏང་སྐ་གོ་མ་ན་མ་ཅོས་ཏེ། ག་བ་མ་སོང་མིན། གོ་བ་གོ་བ་ཟེར་རང་། ཨོ་ཏེ་ཏེ་ཧ་ནུ་མན་ཅོ་ལ། ཧ་ནུ་མན་ཟེར་ར་མ་ནོག། ཧ་ནི་མུན་ནིང་ཟེར་ཅེན། ཨོ་ཏེ་ནག་ས་ཞིག་ཁྱོངས་སེ་སྟན་པ་ཡ། ཏེ་ཅི་ལོ་པ་ཏ་ད། ཡ། Sir, your wife is very beautiful, sir ལོ། ཏེ་ནེ thank you, sir, my wife is beautiful, your wife is bloodful ཟེར། ཏེ་ནེ་ཆེན་མ་ཧྲོ་མ་ཡོང་ས་ཏུ། ཡོང་ཏེ་ཅི་ལོ་པ་ཏ་ད། ཡ། Sir, I love your wife ལོ། ཡ། ཏེ་ནེ thank you, sir ཟེར་པ། ཨོ་ཧོ། ད་དྲུ་ལིན་ན་ཀ་ཤ་དེ་འདུག་ཅེ་ན་ཁམ་པ་ཆ་ཅེ་མ་ན། ཁམ་པ་ཆུ་ཏེ་ཆ་ལ་ད་ཡོང་། སྐར་མ་གྲངས་མེད་དེ་འཕྲོ་ན། སྐར་མ་གྲངས་མེད་དེ་འཕྲོ་ན། ཉེ་རང་བཟའ་བ་ཚོགས་ཤིག་ང་ཆུ་སྟོང་གི་འཕྲོ་ན། སྟེང་གི་ལྷ་མོ་ཚོགས་ཤིག་ང་ཆུ་སྟོང་གི་འཕྲོ་ན། སྟེང་གི་ལྷ་མོ་ཚོགས་ཤིག། རྒྱ་མཚོའི་གཏིང་ན་ཡོད་པའི། རྒྱ་མཚོའི་གཏིང་ན་ཡོད་པའི། ཉེ་རང་ནོར་བུ་ཚོགས་ཤིག་ཁྱོད་དང་སྟོང་གི་ ང་ཡི་མི་ཚེ་ནང་ལ། ང་ཡི་མི་ཚེ་ནང་ལ། གལ་ཏེ་ཉེ་རང་སྐྱོད་ན། དུས་རྒྱུན་ཉེ་རང་ང་ཡི་མིག་དང་སྙིང་ནང་བོར་ཡིན། དུས་རྒྱུན་ཉེ་རང་ང་ཡི་མིག་དང་སྙིང་ནང་བོར་ཡིན། ང་དང་གཉིས་སི་ཁོ་འཛོམས་ཏེ། ང་དང་གཉིས་སི་ཁོ་འཛོམས་ཏེ། སྐྱིད་པའི་མི་ཚེ་ཕུད་དེ། ལུས་སེམས་གཅིག་གི་ཏུ་གྱུར་ཏེ། སྐྱིད་སྡུག་དོན་ཏེ་ཁུར་རེ། ལུས་སེམས་གཅིག་གི་ཏུ་གྱུར་ཏེ། སྐྱིད་སྡུག་དོན་ཏེ་ཁུར་རེ། ལུས་སེམས་གཅིག་གི་ཏུ་གྱུར་ཏེ། སྐྱིད་སྡུག་དོན་ཏེ་ཁུར་རེ། ཅི་ཅོ་ད་ཡིན་ནི་བ། ཨ་ཅི་ཅོ་ད་ཡིན་ནི། ཨ་ཅི་ཅོ་ད་ཡིན་ནི། ཏོ་སེ་ཡིན་ནི་ཏོ་སེ་ཡིན་ནི་ཏོ་སེ། ཨ་ར་ཤི་ར་བ་ཤི་བ་ད་ཀྱང་དོ་ག་སིན། ཅ་ར་བོ། བ་དོ་བོ་ཆེ་ཀྱང་དོ་ཤོ་ཀྱང་དོ་བོ་ཤོ་ཀྱང་བ། ལམ་ནེ་འགྲུལ་དགོས་པ། ལམ་མི་འགྲུལ་ཚེ་བེ་ཅོ་སི་རོག་པ། ཅ་ཅ་བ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 ། ད་ངེ་ཤན་ཀེ་ཅིག་ད་ངེ་ཤ་ཏེ་ཁྲག་ཁོ་རང་འཐུང་ཡིན་ངེ། ཁྱེད་རང་ཤ་ཏེ་ཁྲག་ཁོ་རང་འཐུང་ཡིན་ངེ། ཅ་བ་ཅ་ཅ་བ་ཅ་ངེ། ཨ་མ་ངུས་ཀན་གུན་ཅིག་ཅི་ཡང་མ་སོགས་དང་། དགུའི་ཀ་ཚང་མ་ཡོང་ཅེས་ཤིག་སྟེ་སི་ཀི་ཏིང་ཁུ་ཏེ། ད་ལ་གུན་ང་རང་ཕྱི་ན་ནང་བ་ཟ་ཡོང་སེ། མ་ངུས་ཁན། མདང་བུ་ཀ་མ་ཅི། མ་ངུས་ཁན་ཚང་མ་ཅིག་ཅང་བ། ད་ལ། ཅི་ཤ་སན་པ་ཨི་ཀ་སུ་ཧྲུང་སིན། ཅང་ཅོ་མེད་ལེ། གཙང་བོ་ཞིག་ན་སྐྱོད་པའི་ནོ་མོ་ཅོ་ཅོ། གཙང་བོ་ཞིག་ན་སྐྱོད་པའི་གྲོག་མ་ལེ། ཉེ་རང་དང་མཇལ་བ་ང་ཡི་སེམས་པོ། ཁམ་ལོག་ཡེ་ཁ་ལ་ཡེ་ཁ་ལ་ཡེ། ཐུག་ཐུག་རྡུང་མཁན་ཅིག་སོང་པ་ནི། ཁམ་ལོག་ཁྱོད་ལ་ཐུག་ཐུག་རྡུང་སོང་པ་ཡིན་ནོག་པ། ཧྲན་ཏེ་མ་ཕོག་པ་ཞིག་ཡོད་ནོག་ཐུ། ཐུག་ཐུག་རྡུང་མཁན་ཅིག་སོང་པ་ནི། ང་རང་མི་ཁམ་ལོག་པ་འགྲོ་སྟེ་མི་རག་ལ། ཁམ་ལོག་ཅིས། ཅི་རིག་ཟེར་ཀུན་ཏེས། ཅིག་ལབ་རྒྱག་སྟེ། ངེ་ནི་མི་རིག་ཡོང་རག་སམ། བདེ་བདེ་ར་སེམས་པ་བོ། ཨི་རི་ཀ་ཏེ་ཕེད་ངེས་སྟན་མ་ནང་ཐུག་པ། གང་བོ་ཤ་ཤུ་ད་ཟེར་ཏེ་རྒྱབ་ནེ་འོངས་སེ་ལག་པ་ཟུམ་དང་སྤ་པ་འགྲོ་སྟེ་མི་རག་ཧ། ཀ་ནེ་འདུག་སྟེ་སྟན་ཞིག་པོ། རྐང་ལག་ཡང་ལག་ཞིག་ལྕགས་ཏེ་ཕན་པ་ཁོ་ངེ། ཁོ་ངན་པ་ཅི་ར་ན་ནོག་ད་ངེ་ཅང་དུང་སྤེན་པ་མང་པོ་ཡང་འདིག་པ། ཤིང་། ཁོ་ངེ་མི་སྟོ་ཐོ་རེ་ངེ་ལྟོས། ཨེ་འབྲོག་པ་ཨ་ནང་ནེ་ཅད་པ་ཀུན་ཟེར་ཅད་ཐོང་། ཨོ་ཨོ། ཡ། ཨ་ད་རང་པ་ལ་ཆ་མེད་ད། ཆ་མེད་དེ། ཉི་མ་མི་དེ་ཙམ་ཞིག་ཡང་མི་འདུག་པི་ཏོག་ག་མ་ནེ། དེ་འོ་ཝེ་ཊར་གུན་ནི་བཏང་ནོག་ཨོ་ཨོ་དེ་ང་སོང་དོ་ནི། ཡ་ཡ་ཨོ་ཀེ། རྐུན་མ་ལྟན་ཞིག་ཁ་ཟིག་སང་ཁ། ངའི་ན་མེ་ཀ་ལག་རྩེ་ཅེས་སེ་ཧམ་པ་བོ་ཀ་ཟུག་གི་ཅོས་ཀྱག་དེ་མི་བོ་ཕི་ལོག་ག་ཁྱེར་ཏེ་རྡུང་ན་ནི་མི་བོ་ན་ཐོན། ད་ཅི་ཅོ་ཆོག་ད་ཅི་ཅོ་ཆོག་ཡེས། མལ་ཏེ་མ་རག་མལ་ཏེ་མ་རག་དེ་ན་ཆོག་ཤེས་སག་ཨ་ཡི་ཀོས་ལག་གུན་གོན་ཏེ་མི་ཞིག་ག་མཐོང་ན་ནི་ཁྲེལ་བ། སེམས་མ་བདེ་ནོག་བསམ་སྟེ། དེ་སང་ད། ད་ལྟ་མོ་ཅོས་ཏེ་འདུག་གོ་སོག་ཡོང་ཨ་ཅོ་ཅོ་ཡོང་། དེ་རིང་ཁྱེ་རི་ལས་པོ་ངས་ཅོ་ཆོག་པ། ཨེ། བུ་མོ་ག་ཏེ་རྡེ་ལ་ཆོམ་ཆོམ་ཅོ་རུག་སོ་སྲུང་སྟེ་ནེ། ང་ཀ་ལ་སྲུང་སྟེ་ད་མ་ན་ཧེ། ལེ་ནོ་མོ་ལེ་ལེ་ཅོ་ཅོ་ལེ། ཁྱོང་ཁྱོང་ཉེ་རང་གུལ་ཛ་ལྟ་ན། ཁྱིམ་བོ་ཁྱེད་ལ་སྟོར་ཏེ་མེད་ན། ཇུ་ལེ་ཅོ་ཅོ། སྟོར་ཡིན་ཧེ་སྟོར་ཡིན། ཁྱེ་རི་དྲན་པ་བོ་དེ་རིང་ངི་སྟོར་ཅིག་ཡིན་ཧེ། ལག་པ་ག་དེ་འཇམ་མ་ལ། ང་ཉི་ལམ་ཐོག་ཏེ་ད་མ་ན་ཧེ། མ་ནོག་ཧེ་མ་ནོག། འགྲེམས་སྟོན་ཐོང་སོང་། ཅོ་ཅོ་རང་ཙོགས་བདེ་མོ་ང་མི་ཚེ་ན་གོ་མ་ཐོང་། ཡིན་ན་ཉེ་རི་སུང་སྐད་པོ་རུམ་པེག་རག་པ་ཅི་ནོག། འབྲོག་པ་སྟན་པ་འབྲོག་པ། ཡི་ག་ང་ཏང་ངིས་ཀ་ལམ་བེ་ཀ་སྤེ་ར་ཏང་འདུག་ན་ནིང་མི་གུན་ནེ་ཐོན། ད་སྐ་ཡང་ཏང་ཤེས། ཅོ་ཅོ་ར་ཡ། ད་རེས་ང་ལག་པ་ཐམ་ས་ན་ངའི་གཟུགས་པོའི་སྒོ་ནས་རྒྱུ་བ་ཀ་ར་ནི་ཡོང་མཁན་ཙོགས་ཟིར་ཟིར་ཤ་རག། ད་རུང་ད་ངེ་ར་ལག་པ་སྤུ་དང་མགྱོགས་ས་རིག་དེ་མ་ནི་ངེ་ནི་ཊིའུབ་ལེཊ་ཁོ་རང་འབར་ཆེ་རག་ས། འབྲོག་པ་འབྲོག་པ། ང་ཅོ་ཅོ་རང་བདེ་ཞིག་ཚོར་རག། ཉེ་རང་སྟེང་ལས་ལྷ་མོ་ཙོགས་ཚོར་རག། གཡོག་ལུས་ཀླུ་མོ་ཙོགས་ཚོར་རག། པར་རྩ་ནི་བཙན་མོ་ཙོགས་ཚོར་རག། ཉེ་རི་ཞལ་གདོང་བདེ་མོ་ཀྲིག་ཀྲིག་ནི་མེན་ཏོག་ཙོགས་ཚོར་རག། ཉེ་རི་འཁོར་ཙོགས་པོ་འགྲམ་པ་བོ་ཀབ་རའི་མེན་ཏོག་ཡ་སྐམ་ཙོགས་ཚོར་རག། ང་མལ་བདེ་མོ་ཚོར་རག་ཨ་སྟན། ཚོར་རག་པ་ཅོ་ཅོ། ངས་རྫུན་བཏང་སྟེ་ན། ང་ར་སྟག་ཅུ་མི་ཡི་མ་ཐོང་ཞིག། ང་ལྟད་མོ་ཅུང་ཁེ་ན་མ་ལེབ་ཞིག། ང་ར་པིག་མེ་མི་ལོ་ན་ངའི་གདོང་མ་ཐོང་ཞིག། སྟེང་ལ་ཡི་ལྷ་མོ། གཡོག་ལུ་ཡི་ཀླུ་མོ། གསེར་ཅན་མེ་ཏོག། ངའི་ཀ་ཁ་སྟན་པ་ཅིག་ཅིག་ཅིག་ལེ། སྟན་པ། ངའི་སྲོག་པོ་ཐོག་མ་བོ་ག། ཐོག་ག་སང་ང་ནི་འདོན་ཉན་མི་རག་མི་ཁོ་རང་ཅི་མི་རག། ངའི་སྤུ་མིག་ཚང་མའི་ནང་ཐལ་བའི་ཙག་ཙག་ཅོས་ཏེ་རག། ངའི་པིག་མེ་མེ་ལོང་སྐེད་པའི་ནང་ལེབ་ཏེ་རག། ལོང་ཀ་ཆེན་མོ་ལྟེ་ནི་ཕི་ལོག་ག་བིང་ཏེ་ཡོང་སྟེ་རག། ཨ་ར་ར། ཨ་ལེ་ལེ། ཨ་ར་ར་འོ། ཀུ་ལེ་ལོང་སེ། ཨ་ར་ར། ཨེ་སང་ངེ་ངེ་ར་ཅི་ཟེར་ར། ཟེར་ར། ཡ། ང་མ་ནི་མ་ཕོ་ར་ངེ་ར་ཅེས་པ་འདུག་ག་མི་རུ་ལྟ་ས་ངེ། ཁྱེད་ས་ང་རྐུན་མ། ངའི་མིང་ང་ཆོས་འཕེལ། ཆོས་འཕེལ་ཟེར་ཅན། བ་རེ་བདག་པོ། ཡང་མི་གུན་ནི་ང་ཟེར་ར་ནོག། མི་ང་ནི་གཏོང་ཟེར། ར་ར་ད་གཏོང་ཟེར་ར། ར་ཁྱོད་རང་གཏོང་ཟེར། ངའི་ན་མེ་ཀ་གོ་ལག་ས་ཅེ་ཟེར། ཀ་ཟུག་ཡོང་སྐྱག་པ་ཧམ་པ། ཀ་ཟུག་སོང་ཀ། ཀ་ཟུག་བདེ་ཞིག་ཁུར་ཏེ་ཁྱེད་ལ་སོགས་པ་པུ་དི། ཕུད་ཀ་ཟེར་ར་བ་སོགས་པ། སྐྱེས་པ་ད་རུང་ཕུད་ཀ་ཟེར་ར་མ་འགྲིག་ག། ད་རུང་མ་འགྲིག་ག། ཡང་མི་སེ་གང་པོ་ཁོ་རང་ཡུ་གོ་ནས་པོ་མོ་ཆོག་ད་ལྟ་ཆོག་ཁོ་རང་མ། མང་པོ་འདུག་ཟེར་ཚེར་མང་སྙིང་གི་མཐིལ་ལ་ཟུག་སོང་། ཨ་ཚ་ཁ་ནི་མི་ཟེར་གཞན་པ་སྙིང་ནས་ལོང་། ཁྱེད་ཀྱི་དུས་པའི་གཟུགས་ཟེར་རེ་ཁྱུག་ཟེར་ཡོང་སྟེ། མཆི་མ་མཉམ་པོ་དྲི་མ་སྐང་ན་ཟེར། བླ་མ་མཁྱེན། ཧ་ར་ར་ཨ་མ་ལེ། ཁ་སྟོང་ཁ་སྟོང་ལེ། ཁྱོད་ལ་སྐུ་ཚོང་བསམ་ཟེར་ར་ངས་བ་ཇུ་ཇུ་ཁྱི་ནང་ལྷོ་ཁྲ་ད་ཙོག་མ་ཅོས་ད་བསམ་ཅོས། ཞག་ཞིག་མིར་ཙོག་པེག་ཐུག་སྟེ་ཁྱོད་ལ་པུ་ལི་སི་ན་བཏང་སྟེ་ཁྱི་རི་རྩི་མིག་བིག་སེ་བི་ན་ཉེར་མ་བཏབ་ན་ཁྱི་རི་ཟིག་ཅུང་ཞིག་པོ་སེ་མོ་གོ་ཀོག་བན་དྲབ་སན་དྲབ་བཏང་ན་ཁྱི་རི་པེ་རུ་མི་ཡེད། སྐུ་ཚོང་ང་ད་ཁྱོད་ལ་ཟི་གུ་ཅིག་ཤིག་མ་མེམ་སོ་རི་ཟི་གུ་ཅིག། ད་ང་གུ་སྟན་ན་ཏེ་ཆེ་ན་ཅི་སོང་ཟེར་ཏེ། མི་ལེ་སྲོག་ནང་ཆེད་ས་བི་ལི་ག་ཡང་སྤ་ཡོང་འདུག། ཅི་སོང་ཅི་སོང་ཨ་གུ་སྟན་པ་ཅི་ཡང་ངུས། ཧ། ཅི་ཕི་ཡ་ངུས་ཏེ། ཅི་ཆ་ཅན། ཀ་ཆོས་པེ་ལེ་བོ་ཏེ་ཁེས། ཁྱེད་རང་ལྟ་ཀ་ནི་ཨར་ཀན་མེད་ཀན་ལ་སྡིག་པ་ལོ། འཇམ་བུ་ལུ་ཅོས། ཤ་ཆ་ཅོས། པིད་པིད་ཅོས། ཤ་ཏ་ཤུ་ཏེ་ཅོས། པ་ཏ་པི་ཏེ་ཅོས། ཤ་ཏ་ཀི་ཏེ་ཅོས། ཏེ་བེ་ཐ་ཏེ་ལྷུ་དང་། ཧོ་དྲན་པ་ང་ཡི་སྟོར་ཏེ་མེ་རག། དད་པ་ང་ཡི་ཁྱོད་ཏེ་མེ་རག། ད་ནི་ཀ་ག་ཉི་ཟེ་མེད་ག། དྲན་པའི་ཁ་བོར་ན་བོར་ཅག་སོ། ཧ་ཡི་ནབ་ཟི་ཀུན། ཧ་ཡི་ཉག་ཅག་སོ། ལེ་ཞག་ཞིག་ནེ་ཕར་ལ་ཡོག་པང་ནེ་ལྷུང་རག་ཅིག་ཁྱོང་རག་སམ། མེད་པ་ཅིག་གག་ཁིལ་ལོད་མེད་ཙོག་མིའི་མཐོང་ན་ཁྲེལ་པ། ཡ་ད་རྐྱེན་གང་མ་རེ་འཁོར་པིན་ན་ཅང་ཐོབ་ཅེས་མི་རུག། ད་རེ་ཐུར་འཁོར་ཡོད་ད་ནི་ཅི་བྱེད། ཨ་རོ། ད་བོ་རང་ཨ་ཁོ་ནད་དང་དེ་ར། ཝ། ཅང་མི་ཐོབ་ཡ། ཡན་མ་ཡི་ལི་མིག། ཁ་ཅིག་ཅོ་ན་ཤུགས་སོ་ཅིག་བཀག་ཡ་ན་ཧེ། ཁྱེར་ན་ཁྱེར། གཏོར་རྒྱུ་མ་ནི་མེད། ཁོང་ནོར་སོང་ང་། ས་ག་བ་དང་ཅེས་ཀུན། ཁོ་ཏོག་ཞིག་ནོར་སོང་ང་། ཁྱེར་ཁྱེར་རང་ནི། ཁྱེར། ཨ་ཆོ། ཧ་ལེ། ཅི་སོང་ཀུ་ཅོ་མང་པོ་བཏང་འདུག་པ། ཅི་ཆ་ཅེ་ན་རེ་ཀ་ཕྲུ་གུ་ཁ་ཅིག་ངའི་ཁོ་མག་པོ་ལྐོག་ཏུ་ཤོར། ཁོ་མག་ཁེ་སེ། ཤོར། ཅི་ཟེར་ད། ཨོ་ཇོ། པེ་ནེ་མེད་པིན་ན་དེ་ནི། པེ་ནེ་ད་མང་པོ་མ་ནེ་མེད་དེ་ 1000 མ་ནེ། ཅི་ཟེར་ནོག་ 1000 ཡོད་པིན་ཟེར་ན། ཆེ་བཞི་བས་ད་དེ་ནི་སྟོང་ཁྱི་མོར་ཤོར་སོང་། ཧ། དེ་ནི་ཁེ་སེ་ཁོ་མག། ཁེས། ཝ། ཁོ་ 1000 ནོར་སོང་ང་། ཝ་ 1000 ནོར་ཟེར་ན། ཨིན་ནང་། དེ་ཕྲུ་གུ་རི་སྐུ་གཟུགས་ང་མར་བདེ་མོ་ཚོར། ཨ་ཅོ་ལེ། སྐུ་གཟུགས་བདེ་མོ་ཚོར་ཟེར་ན་ཀ་ཟུག་ཤར་སྐུ་སྟེ་ནི་ང་ཙིག་ཤོད་དང་ད། ཀ་ཟུག་ཤ་དེ་ཁོ་སྐུ་གཟུགས་བདེ་མོ། ང་ཤོད། ང་གཟུགས་བདེ་མོ་ཚོར། སྐུ་གཟུགས་ང་ཤོད། ད་ཁོ་ཤ་དེ་ཅི་ཅི་ནོར་ར། ཇུས་དེ་ཤོད། ཨོ་ཇོ། ཨ་ཅོ། ཧ། ཤོད་དང་ད་ཤོད་དང་། ཤོད་དང་། ཇུས་དེ། ད་དེ་ཚང་མ་ཤད་ལོང་མེད་ང་ལ་ཤོད། ད་ཇུས་དེ་ངས་ཤོད་དེ་ད་ཅི་ཇུས་བས་ཤོད་དང་། དེ་ནི་ཁོ་མག་ཁུར་ཏེ་ཡོད་ད། ཁོ་མག་ཁོ་མག་ཡོད་ཡོད། ཀ་རེ་ཁྱོང་། ཡ། ཅི་ལོ་ཡ། ཡ། གོ་མ་ང་ཨ་ཞང་ལེ་ཁོ་མག་སྤོ་སྟོན་ལོ། ཡ། ངེ་ཟུ་སྟན་ཏེ་ཡ། ཨོ་ཡ། ཡུག་དང་ད། ཡ། ནོ་ར་ཡུག་ཁུ་རེ། ཡུག་ཅི་ནོ། ཡུག་ང་གོ་ཤེས་ཟིན་པ་ཤིག་ཏྲ་ཅེས། ཡ། ཡིན་པ་སང་ཡ། ཡ། ཨི་པེ་ནེ་དམར་པོ་ཙམ་པ་ནོག། སྟོང་པ་སྟོང་པ། སྟོང་པ་མི་རུག་པ་འགྱངས་ཏེ་འདུག་པ། མན་པེ་ནེ་བོ་1000་པ་ཡིན་ནོག་ཟེར་པ། ཨོ་ཡུ་ནི་ཡ། ཡ། ངས་པེ་ནེ་ཡ་ཁོ་ནི་ཡ། ཡ། ང་ཁོ་མག་པོ་སྟོན་ལོ། ཡ། སྟངས། ཡ། ཨི་ཟུག་གི་སྟབས། ཡ། ཨི་ཟུག་གི་ཁུས། ཡ། ཀྲུན། ཨི་ཟུག་གི་གྱུརས། ཡ། དེ་ནས་ཨི་ཟུག་ཨི་ཟུག་ཨི་ཟུག་བཅོས་ཡ། ཡ། དེ་ནས་ཡ་ཤོར། ཨ་ཅོ་ཨ་ཅོ་ཨ་ཅོ། ཧའོ། ཆ་མེད་དང་ལོག་ཚར། ང་ཤོད་ཟེར་ཏེ་ནོག་པ། ངས་སྤེ་ར་ཤོད་ཟེར་ཏེ་ནོག་པ། ཡང་ཤོད་ལོ། ངས་ད་རེས་ཀུ་ཅོ་མ་བཏང་ཟེར་གི་ར་ད་ཤོད་དང་མེད། ད་ཤོད་དང་ཨ་ཅོ་ཤོད་དང་ཀར་ཅ་ངས་ཁོ་མ་སུ་ཁུ་ཏེ་ཆ་རུ། དེ་ཡང་ངས་ཤོད་དང་མེད། ཁོ་མ་ཁོ། ཁྱེར་ཁྱེར་ཁོ་མ་ལོག་སེང་ད་ངས་ཤོད་དང་མེད། ང་ལ་མེད་དོ། ཁོ་མ་པ་ནི་ཨ་ཅོ་ཅི་ཨ་ཅོ་ཅི་ཨ་ཅོ་ཅི་ཁོ་མ་པོ་རང་ཡ། ཁོ་མ་པོ་བོར་ཡ། སྤེ་ར་ཤོད་པ་ངས། ཨ་ཅོ་རང་སོང་བཏང་འདུག་བསམ་པ་ཤོད་དང་ད་ཤོད་དང་ད་ཤོད་དང་ཇི་ཇི་ཇི། དེ་ནས་ཡང་ཀུ་ཅོ་མི་བཏང་། བཏང་ད་བཏང་ད་བཏང་ད་བཏང་། ད་ས་ཡ། ཡ། ང་ག་ཏེ་བཟང་རིང་ཨ་རེ་ཤོར་འདུག་ཡ། ཁྲུ་ན་ལ། ཀུ་ཅོ་མི་བཏང་ཨོ། མི་ཤར་ད་ཀུ་ཅོ་མི་བཏང་ད་མི། དེ་ནས་ཨི་ཟུག་པ་ཁུ་ཡ། ཡ།